ܓܘ ܐܘܢܓܠܝܘܢ ܕܡܬܝ، ܩܦܠܐܘܢ 17 ܡܢ ܓܪܓܐ ܕ14 ܗܠ ܫܘܠܡܐ، ܩܨܬ ܕܗܘ ܒܒܐ ܕܒܐܬܝܐ ܝܠܗ ܒܒܪܟܐ ܝܠܗ ܩܐ ܡܪܢ ܝܫܘܥ ܡܫܝܚܐ، ܣܒܒ ܐܝܬ ܗܘܐ ܠܗ ܒܪܘܢܐ، ܐܝܬ ܗܘܐ ܠܗ ܒܪ ܐܓܪܐ. ܐܝܟ ܟܬܒܐ ܡܪܢ ܡܕܟܘܪܐ ܝܠܗ ܩܐ ܕܝܗ، ܒܐܡܪܐ ܦܠܛ ܠܗ ܣܛܢܐ ܡܢܗ. ܥܕܢܐ ܟܬܒܐ ܩܕܝܫܐ ܡܕܟܘܪܐ ܝܠܗ ܦܠܛ ܠܗ ܣܛܢܐ ܡܢܗ، ܡܥܢܝܐ ܐܝܬ ܗܘܐ ܠܗ ܣܛܢܐ. ܡܪܢ ܨܪܚ ܠܗ ܒܕܗܘ ܣܛܢܐ ܕܝܗܘܐ، ܕܗܘ ܝܠܐ ܐܬܐ ܠܗ ܒܒܐ ܕܝܗ ܒܪܟ ܠܗ ܩܕܡܗ، ܐܡܝܪܗ ܩܐ ܕܝܗ: ܝܐ ܡܪܝ، ܚܕܐ ܓܗܐ ܓܘ ܢܘܪܐ ܟܐ ܢܦܠ ܘܚܕܐ ܓܗܐ ܓܘ ܡܝܐ. ܝܥܢܝ ܗܕܟܐ ܟܐ ܓܢܓܪ ܗܘܐ ܠܗ ܣܛܢܐ ܩܐ ܕܐܘܐ ܝܠܐ. ܒܐܡܪܐ ܡܘܝܐ ܠܝ ܠܬܠܡܝ̈ܕܘܟ، ܬܠܡܝ̈ܕܘܟ ܠܐ ܡܨܐ ܠܗܘܢ ܩܕ ܒܣܡܝ ܠܗ. ܡܪܢ ܡܘܢܚܣ ܠܗ ܩܐ ܕܝܗ ܡܢ ܒܨܘܪܘܬܐ ܕܗܝܡܢܘܬܝܗܝ، ܐܝܢܐ ܒܐܡܪܐ ܝܠܗ ܐܗܐ ܬܗܪܐ، ܐܗܐ ܦܨܠܐ ܕܣܛܢܐ ܠܐ ܦܠܛ ܐܠܐ ܒܨܘܡܐ ܘܨܠܘܬܐ. ܡܚܙܘܝܐ ܝܠܗ ܡܪܢ ܩܐ ܕܝܢ ܚܝܠܐ ܕܨܘܡܐ ܘܨܠܘܬܐ ܒܝܗ ܫܩܠ ܐܢܫܐ ܗܝܡܢܘܬܐ. ܒܥܝܢ ܡܬܢ عنوان ܝܢ rubric ܕܡܟܪܙܬܝ ܕܐܕܝܘܡ ܝܘܡܐ: ܡܘܕܝ ܥܒܕ ܣܛܢܐ ܒܒܪܢܫܐ. ܬܝܡܘܢ ܡܚܕܕܐ ܟܠܢ ܓܘ ܕܐܢܝ ܕܩܝܩ̈ܐ ܕܐܝܬܠܢ، ܚܙܚ ܟܬܒܐ ܩܕܝܫܐ ܡܘܕܝ ܝܠܗ ܡܠܘܦܐ، ܐܘܢܓܠܝܘܢ ܡܘܕܝ ܝܠܗ ܡܠܘܦܐ ܩܐ ܕܝܢ، ܡܘܕܝ ܥܒܕ ܣܛܢܐ. ܡܪܢ ܡܕܟܘܪܐ ܝܠܗ، ܒܐܡܪܐ ܝܠܗ ܓܘ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ 8 ܡܢ ܓܪܓܐ ܕ39 ܗܠ 44. ܡܕܟܘܪܐ ܝܠܗ ܟܕ ܣܛܢܐ ܝܠܗ ܩܛܠܢܐ ܕܒܪܢܫܐ. ܘܒܬ ܩܪܢܗ ܩܐ ܕܝܘܟܘܢ. ܝܗܘܕܝ̈ܐ ܡܨܘܘܬܐ ܝܢܐ ܡܢ ܡܪܢ، ܘܒܐܡܪܐ ܝܢܐ، ܓܘܘܒ ܠܗܘܢ ܐܠܗ ܝܗܘܕܝ̈ܐ: ܒܒܢ ܐܒܪܗܡ ܝܠܗ. ܐܡܝܪܗ ܐܠܝܗܝ ܝܫܘܥ: ܐܢ ܗܘܝܬܘܢ ܗܘܐ ܒܢܘܢ̈ܐ ܕܐܒܪܗܡ، ܦܘܠܚܢܐ ܕܐܒܪܗܡ ܒܬ ܥܒܕܝܬܘܢ ܗܘܐ. ܐܝܢܐ ܐܕܝܐ ܒܥܝܬܘܢ ܠܩܛܠܝ، ܣܒܒ ܕܐܡܝܪܝ ܐܠܘܟܘܢ ܫܪܝܪܘܬܐ ܫܡܥ ܠܝ ܡܢ ܐܠܗܐ. ܐܒܪܗܡ ܗܕܟܐ ܠܐ ܥܒܕ ܗܘܐ. ܐܚܬܘܢ ܟܐ ܥܒܕܝܬܘܢ ܦܘܠܚܢܐ ܕܒܒܘܟܘܢ. ܓܘܘܒ ܠܗܘܢ ܐܠܗ: ܐܚܢܢ ܠܐ ܝܘܚ ܒܢܘܢ̈ܐ ܕܙܢܝܘܬܐ، ܚܕ ܒܒܐ ܐܝܬܠܢ، ܐܠܗܐ. ܓܘܘܒ ܠܗ ܐܠܝܗܝ ܝܫܘܥ: ܐܢ ܐܠܗܐ ܗܘܐ ܗܘܐ ܒܒܘܟܘܢ، ܒܬ ܡܚܒܝܬܘܢ ܗܘܐ ܠܝ، ܣܒܒ ܡܢ ܐܠܗܐ ܦܠܝܛ ܠܝ ܘܐܬܐ ܠܝ، ܠܐ ܐܬܐ ܠܝ ܡܢ ܓܢܝ، ܐܠܐ ܗܘ ܫܘܕܪܗ ܐܠܝ. ܩܡܘܕܝ ܠܐ ܝܬܘܢ ܦܪܡܘܝܐ ܗܡܙܡܢܝ؟ ܠܐ ܝܬܘܢ ܦܪܡܘܝܐ ܣܒܒ ܠܐ ܡܨܝܬܘܢ ܠܫܡܥܐ ܡܢܕܝ ܕܒܐܡܪܐ ܝܘܢ ܐܠܘܟܘܢ. ܐܚܬܘܢ ܝܬܘܢ ܡܢ ܒܒܘܟܘܢ ܣܛܢܐ، ܘܫܗܘܬܝܬ̈ܐ ܕܒܒܘܟܘܢ ܟܐ ܒܥܝܬܘܢ ܥܒܕܝܬܘܢ. ܗܘ ܕܡܢ ܫܘܪܝܐ ܩܛܘܠܐ ܠܐܢܫܐ. ܫܡܥܚ ܠܐܟܐ ܒܐܡܪܐ ܝܠܗ ܩܛܘܠܐ ܠܐܢܫܐ. ܩܛܘܠܐ ܠܐܢܫܐ ܝܗܘܐ، ܘܫܪܪܐ ܠܐ ܗܡܙܡ ܣܒܒ ܕܠܝܬ ܫܪܪܐ ܒܝܗ. ܐܝܡܢ ܕܟܐ ܕܓܠ، ܡܢ ܓܢܗ ܟܐ ܕܓܠ، ܣܒܒ ܕܓܠܐ ܝܠܗ ܘܒܒܐ ܕܕܓܠܘܬܐ. ܠܐܟܐ ܡܪܢ ܒܐܗܐ ܕܘܪܫܐ ܡܠܘܦܐ ܝܠܗ ܩܐ ܝܗܘܕܝ̈ܐ ܘܐܘܦ ܩܐ ܕܝܢ، ܩܕ ܣܛܢܐ ܡܢ ܫܘܪܝܐ ܝܠܗ ܩܛܠܢܐ ܠܒܪܢܫܐ. ܝܥܢܝ ܩܛܠܢܐ، ܝܥܢܝ ܒܥܐ ܬܠܩ ܠܗ، ܠܐ ܩܛܠ ܠܢ ܒܕܐܘܐ ܦܓܪܐ، ܐܠܐ ܩܛܠ ܠܢ ܠܐ ܕܥܪܚ ܠܒܒܐ ܕܫܡܝܐ ܘܚܝܚ ܡܢܗ ܓܘ ܡܠܟܘܬܐ. ܐܗܐ ܡܪܢ ܒܐܡܪܐ ܝܠܗ ܩܐ ܕܝܢ. ܬܝܡܘܢ ܡܚܕܕܐ ܘܚܙܚ ܡܘܕܝ ܥܒܕ ܣܛܢܐ ܓܘ ܚܝܘܬܐ ܕܝܢ ܐܚܢܢ ܒܪܢܫܐ. ܕܐܟܝ ܟܐ ܩܛܠ ܠܢ؟ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ. ܟܬܒܐ ܩܕܝܫܐ ܡܠܘܦܐ ܝܠܗ ܩܐ ܕܝܢ ܩܕ ܣܛܢܐ ܟܐ ܓܪܒ ܩܕ ܫܗܘܬ ܠܗ ܒܪܢܫܐ ܠܚܕ ܡܢܕܝ ܕܠܐ ܝܠܗ ܕܝܗ. الإغواء، شهوة. ܐܘܦ ܙܐ ܟܐ ܡܥܒܪ ܩܕ ܗܘܐ ܡܪܘܕܐ، ܝܥܢܝ متمرد، ܗܘܐ عاصي ܠܐܠܗܐ، ܠܗܡܙܡܢ ܕܝܗ. ܐܘܦ ܙܐ ܟܐ ܡܥܒܪ ܓܘ ܫܟܘܬܐ. ܣܛܢܐ ܗܡܫܐ ܟܐ ܡܥܒܪ ܐܢܫ̈ܐ ܓܘ ܫܟܘܬܐ، ܘܐܢܝ ܡܢ ܫܘܪܝܐ ܩܡ ܚܙܚ ܠܗܘܢ ܐܝܟܐ؟ ܩܡ ܚܙܚ ܠܗܘܢ ܓܘ ܢܦܠܬܐ ܕܒܒܢ ܐܕܡ ܘܝܡܢ ܚܘܐ. ܡܘ ܥܒܕ ܠܗ ܒܝܗܝ؟ ܩܡ ܡܥܒܪ ܓܘ ܫܗܘܬܐ، ܩܕ ܚܙܝ ܐܗܐ ܝܠܗ ܒܣܝܡܐ، ܫܦܝܪܐ، ܐܘܦ ܙܐ ܩܡ ܡܥܒܪ ܓܘ تمرد، ܩܕ ܠܐ ܡܨܝܬܝ ܠܐܠܗܐ، ܣܒܒ ܐܡܝܪܐ ܝܗܘܐ ܩܐ ܕܝܗܝ ܠܐ ܐܟܠܝܬܘܢ، ܘܡܢܕܪܫ ܩܡ ܡܥܒܪ ܫܟܘܬܐ، ܩܕ ܠܐ ܝܠܗ ܐܝܟ ܕܝܠܗ ܒܐܡܪܐ ܩܐ ܕܝܘܟܘܢ، ܐܝܢܐ ܒܬ ܗܘܝܬܘܢ ܝܕܥܢ̈ܐ ܐܝܟ ܕܝܗ. ܘܐܗܐ ܡܢ ܫܘܪܝܐ ܝܠܗ ܬܚܡܢܬܐ ܕܣܛܢܐ ܩܕ ܩܛܠ ܠܗ ܩܐ ܒܪܢܫܐ. ܐܢ ܐܬܚ ܘܨܚܨܝܚ ܘܓܫܩܚ ܓܘ ܟܬܒܐ ܩܕܝܫܐ ܡܘܚܒ̈ܝ، ܕܝܘܚ ܕܝܪܐ ܠܐܟܐ، ܒܬ ܚܙܚ ܪܒܐ ܟܠܗ ܫܘܠܢ̈ܐ ܟܦܠ، ܫܘܠܢ̈ܐ ܚܪ̈ܒܐ، ܩܛܠܐ ܪܘܚܢܝܐ، ܣܛܢܐ ܟܐ ܓܪܒ ܠܗܘܢ ܩܕ ܥܒܕ ܠܗܘܢ ܓܘ ܚܝܘܬܢ. ܚܙܝܡܘܢ، ܟܐ ܗܘܐ ܡܟܠܝܢܐ، مقاوم، ܠܚܕ ܕܒܥܐ ܥܒܕ ܛܒܬܐ. ܟܐ ܗܘܐ ܡܫܬܩܢܐ ܩܐ ܚܕ ܕܒܥܐ ܗܡܙܡ ܫܪܪܐ. ܐܘܦ ܙܐ ܟܐ ܓܢܓܪ، ܫܡܥ ܠܘܟܘܢ ܐܕܝܘܡ ܝܘܡܐ، ܐܘܐ ܒܒܐ ܐܬܐ ܠܗ ܒܪܝܟ ܠܗ ܩܡ ܡܪܢ ܝܫܘܥ ܡܫܝܚܐ، ܐܡܝܪܗ ܒܪܘܢܝ ܚܕܐ ܓܗܐ ܓܘ ܢܘܪܐ ܟܐ ܢܦܠ، ܐܚܪܬܐ ܓܘ ܡܝ̈ܐ ܟܐ ܢܦܠ، ܗܕܟܐ ܟܐ ܓܢܓܪ ܠܗ ܣܛܢܐ. ܐܘܦ ܙܐ ܟܐ ܫܩܠ ܠܗ ܗܝ ܗܡܙܡܢ ܕܐܠܗܐ ܡܢ ܓܘ ܚܝܘܬܐ ܕܗܘ ܐܢܫܐ ܩܕ ܠܐ ܦܪܩ. ܕܐܟܝ ܕܐܡܝܪܢ ܓܘ ܡܬܠܐ ܕܙܪܘܥܐ، ܗܝ ܥܕܢܐ ܦܝܫܠܗ ܙܪܝܥܐ ܐܬܐ ܠܗ ܒܝܫܐ ܩܡ ܫܩܠ ܠܗ ܗܘ ܡܢܕܝ ܕܝܠܗ ܙܪܝܥܐ. ܗܕܟܐ ܫܩܠ ܠܗ ܣܛܢܐ ܗܡܙܡܢ ܕܐܠܗܐ ܡܢ ܓܘ ܚܝܘܬܐ ܕܒܪܢܫܐ ܩܡܘ؟ ܩܕ ܡܛܐ ܠܢܝܫܐ ܕܝܗ ܐܘܢ ܕܝܠܗ ܡܘܬܐ. ܘܟܐ ܓܪܒ ܠܗ ܐܢܫܐ. ܚܙܐ ܠܘܟܘܢ ܓܘܪܒܐ ܕܡܪܢ ܝܫܘܥ ܡܫܝܚܐ، ܬܠܬܐ ܓܗ̈ܐ ܩܡ ܓܪܒ ܠܗ ܣܛܢܐ، ܩܕ ܡܢܦܠ ܗܘܐ ܩܐ ܡܪܢ، ܩܕ ܠܐ ܗܘܬ ܠܢ ܚܝ̈ܐ، ܩܕ ܠܐ ܗܘܬ ܠܢ ܡܘܬܐ، ܩܛܠ ܠܢ ܪܘܚܢܐܝܬ. ܐܘܦ ܙܐ ܝܠܗ ܩܕ ܥܒܕ ܠܢ، ܥܒܕ ܠܗ ܐܢܫܐ ܩܕ ܗܘܐ خاين، ܚܝܢܘܬܐ. ܟܐ ܡܠܦ ܩܐ ܐܢܫܐ ܩܕ ܗܘܐ خاين، ܠܐ ܗܘܐ وفي، ܠܐ ܗܘܐ ܡܗܘܡܢܐ ܠܡܢܕܝ ܕܝܠܗ ܦܝܫܐ ܣܦܝܐ ܓܘ ܐܝܕܗ ܐܝܟ ܝܗܘܕܐ ܣܟܪܝܘܛܐ. ܐܘܦ ܙܐ ܟܐ ܓܪܒ ܠܢ ܩܕ ܗܡܫܐ ܗܘܚ ܓܘ ܚܫܟܐ ܒܚܝܐ. ܒܥܐ ܐܢܫܐ ܕܗܘܐ ܓܘ ܚܫܟܐ، ܣܒܒ ܡܘ؟ ܓܘ ܚܫܟܐ ܠܐ ܡܒܗܪܢܝ ܐܝܟ ܕܐܡܪܐ، ܠܐ ܡܒܗܪܢܝ ܦܘܠܚܢܝܗܝ ܩܕ ܝܕܥܝ ܠܗ ܓܢܝܗܝ، ܘܠܐ ܐܬܝ ܠܢܘܗܪܐ ܩܕ ܒܗܪܢ ܠܗ ܚܝܘܬܝܗܝ. ܢܘܗܪܐ ܕܥܠܡܐ ܝܠܗ ܡܪܢ ܝܫܘܥ ܡܫܝܚܐ. ܗܡܫܐ ܟܐ ܙܪܥ ܬܢܒܠܘܬܐ، ܙܪܥ ܪܚܩܝܘܬܐ ܩܕ ܗܘܐ ܐܢܫܐ ܓܘ ܚܫܟܐ ܒܚܝܐ. ܐܘܦ ܙܐ ܟܐ ܓܪܒ ܩܕ ܣܛܢܐ ܡܘܕܝ ܥܒܕ؟ انشقاق. ܐܚܢܢ ܪܒܐ ܓܗ̈ܐ ܩܪܐ يغربل، ܝܢ ܣܪܕܐ. ܝܥܢܝ ܟܐ ܣܪܕ ܠܗ ܕܐܟܝ ܕܟܐ ܕܪܝ ܡܚܠܬܐ، ܗܘ ܓܘܪܐ ܦܐܫ ܠܥܠ، ܗܘ ܙܥܘܪܐ ܨܠܐ ܠܬܚܬ، ܗܕܟܐ ܐܝܟ ܡܪܢ ܝܫܘܥ ܡܫܝܚܐ ܐܡܪܐ ܩܐ ܫܡܥܘܢ: ܫܡܥܘܢ، ܫܡܥܘܢ، ܗܘܝܡܘܢ ܗܫܝܪ. ܣܛܢܐ ܒܥܐ ܗܕܟܐ ܣܪܕ ܠܘܟܘܢ، ܗܕܟܐ ܟܠܦ ܠܘܟܘܢ ܡܚܕܕܐ. ܐܝܢܐ ܠܐ ܗܘܝܬܘܢ ܐܝܟ ܕܝܗ، ܠܐ ܗܘܝܬܘܢ ܡܣܡܢ̈ܐ. ܐܘܦ ܙܐ ܟܐ ܕܪܐ ܕܘܪ̈ܫܐ، ܘܟܐ ܐܝܬ ܛܡܥܟܪܘܬܐ، ܘܟܐ ܕܪܐ ܬܪܩܠܝܬ̈ܐ، ܘܟܐ ܥܒܕ ܥܠܕܝܬܐ ܘܣܢܝܬܐ، ܘܐܘܦ ܙܐ ܡܦܠܛ ܠܗ ܐܢܫܐ ܡܢ ܐܘܪܚܐ، ܦܠܝܡܘܬܐ ܥܒܕ ܩܐ ܐܘܪܚܐ ܕܒܪܢܫܐ ܕܠܐ ܡܛܐ ܠܢܘܗܪܐ، ܘܟܐ ܬܠܩ ܠܗܘܢ ܐܘܪ̈ܚܬܐ ܕܝܗ ܩܕ ܠܐ ܡܫܟܚ ܠܗܘܢ. ܐܘܦ ܙܐ ܟܐ ܥܒܕ ܒܥܠܕܒܒܘܬܐ، ܕܫܡܢܝܘܬܐ، ܘܟܐ ܥܒܕ ܥܠܕܝܬܐ، غش، ܟܐ ܥܒܕ. ܘܡܢܕܪܫ ܝܠܗ ܕܪܩܘܒܠ ܟܠ ܚܕ ܡܢܕܝ ܕܝܠܗ ܫܪܝܪܐ، ܝܠܗ عدو لكل بر. ܘܐܘܦ ܙܐ ܝܠܗ ܡܚܪܒܢܐ، ܘܡܢܕܝܢ̈ܐ ܐܚܪ̈ܢܐ ܐܚܪ̈ܢܐ ܟܐ ܥܒܕ ܠܗܘܢ ܣܛܢܐ. ܐܝܢܐ ܐܢܐ ܟܠ ܐܢܐ ܡܘܝܐ ܠܝ ܩܐ ܕܝܘܟܘܢ ܝܢܐ ܡܢ ܟܬܒܐ ܩܕܝܫܐ، ܝܢܐ ܡܢ ܚܕܬܐ. ܣܒܒ ܢܝܫܐ ܩܕܡܝܐ ܘܐܚܪܝܐ ܕܣܛܢܐ ܝܠܗ ܩܕ ܩܛܠ ܠܢ، ܩܕ ܡܢܦܠ ܠܢ. ܟܠ ܚܕ ܡܢܢ، ܐܢܐ ܩܡܘ ܚܕ 20، 25 ܝܢ 30 ܕܟܝܪܝ ܠܝ ܩܐ ܕܝܘܟܘܢ، ܘܒܘܫ ܙܘܕܐ ܝܢܐ ܡܢ ܡܢܕܝܢ̈ܐ ܕܣܛܢܐ ܥܒܕ ܠܗܘܢ ܓܘ ܚܝܘܬܢ. ܩܡ ܐܡܪܢ ܠܗܘܢ ܐܢܝ ܟܕ ܟܠ ܚܕ ܡܢܢ ܡܕܘܩ ܠܗ: ܗܐ ܐܘܐ ܥܕܢܐ ܕܐܘܐ ܐܝܬܢ ܓܘ ܚܝܘܬܝ، ܐܢܐ ܝܘܢ ܡܓܕ ܪܒܝ ܕܝܝ ܝܘܢ ܫܩܝܠܐ ܣܛܢܐ. ܥܕܢܐ ܕܐܝܬܢ ܐܢܝ ܡܢܕܝܢ̈ܐ ܕܐܡܝܪܝ ܠܢ، ܡܥܢܝܘܗ ܐܢܐ ܠܐ ܝܘܢ ܒܐܘܪܚܐ ܕܘܙ ܒܓܘܓܐ. ܢܝܫܐ ܕܝܢ ܕܝܘܚ ܝܬܝܒܐ ܠܐܟܐ ܡܘܚܒ̈ܝ، ܠܐ ܝܘܚ ܝܬܝܒܐ ܩܕ ܐܚܢܢ ܐܡܪܚ ܗܡܙܡܢ̈ܐ ܕܥܠܡܐ. ܐܚܢܢ ܐܡܪܚ ܡܢܕܝܢ̈ܐ ܕܡܪܢ، ܡܢܕܝ ܕܬܠܡܕ ܠܢ، ܡܢܕܝ ܕܡܕܥܪ ܠܢ ܟܣ ܡܪܢ، ܡܢܕܝ ܕܡܒܟܐ ܠܢ، ܡܢܕܝ ܕܡܦܫܡ ܠܢ ܥܕܢܐ ܕܗܘܚ ܚܛܝ̈ܐ. ܘܥܕܢܐ ܕܗܘܚ ܪܒܐ ܡܢ ܐܘܪܚܐ ܦܠܝܛܐ. ܠܐ ܝܗܘܐ ܫܘܠܢ ܠܐܟܐ ܩܕ ܐܬܚ ܐܡܪܚ ܬܚܡܢܝܬ̈ܐ ܕܥܠܡܐ ܡܘܕܝ ܝܢܐ. ܫܘܠܢ ܝܠܗ ܩܕ ܡܕܟܪܚ ܚܕܕܐ، ܩܕ ܗܘܚ ܗܫܝܪ. ܐܚܢܢ ܐܘܪ̈ܚܬܢ ܠܐ ܝܢܐ ܡܕܒܘܩܐ ܡܢ ܐܘܪ̈ܚܬܐ ܕܡܪܝܐ. ܣܒܒ ܐܘܪ̈ܚܬܢ ܒܚܙܝܐ ܝܘܚ ܓܘܝܗܝ ܪܒܐ ܡܢ ܕܐܢܝ ܡܢܕܝܢ̈ܐ ܕܦܝܫ ܠܗܘܢ ܡܦܠܚ ܠܗܘܢ ܣܛܢܐ ܩܕ ܩܛܠ ܠܢ. ܐܗܐ ܝܠܗ ܫܘܠܐ ܕܥܕܬܐ، ܐܗܐ ܝܠܗ ܫܘܠܐ ܕܡܟܪܙܬܐ. ܩܕ ܐܢܐ ܡܕܟܪܢ ܩܐ ܕܝܘܟܘܢ ܘܐܚܬܘܢ ܡܕܟܪܝܬܘܢ ܩܐ ܕܝܝ ܐܠܗܐ ܡܘܕܝ ܒܥܐ ܡܢܢ ܘܡܘܕܝ ܥܒܕܚ ܡܘܕܝ ܦܠܚܚ. ܐܗܐ ܝܠܗ ܢܝܫܐ ܕܥܕܬܐ ܕܝܢ. ܗܕܟܐ ܒܬ ܬܠܡܕܚ. ܗܕܟܐ ܒܬ ܝܠܦܚ ܗܡܙܡܢ ܕܐܠܗܐ. ܗܕܟܐ ܒܬ ܕܥܪܚ ܡܢ ܦܘܠܚܢ̈ܢ ܐܢܝ ܕܡܪܢ ܠܐ ܒܥܐ ܠܗܘܢ. ܘܗܕܟܐ ܒܬ ܗܘܚ ܒܢܘܢ̈ܐ ܩܐ ܒܒܢ ܕܫܡܝܐ، ܠܐ ܒܢܘܢ̈ܐ ܩܐ ܣܛܢܐ. ܘܐܢܝ ܟܠܗ ܡܢ ܓܢܝ ܠܐ ܝܘܢ ܡܝܬܘܝܐ. ܗܝܟ ܚܕ ܡܢ ܕܐܢܝ ܠܐ ܝܘܢ ܡܝܬܘܝܐ. ܡܪܢ ܩܡ ܐܡܪ ܠܗ ܐܕܝܘܡ ܩܐ ܝܗܘܕܝ̈ܐ: ܐܢ ܗܘܐ ܗܘܐ ܒܒܘܟܘܢ ܐܒܪܗܡ، ܒܬ ܝܕܥܝܬܘܢ ܗܘܐ ܠܝ ܡܢܝ ܝܘܢ. ܐܘܦ ܝܘܚܢܢ ܓܘ ܐܓܪܬܐ ܕܝܗ ܩܕܡܝܬܐ، ܩܦܠܐܘܢ ܕ3، ܡܕܘܥܐ ܝܠܗ ܩܐ ܕܝܢ ܡܢܝ ܝܠܗ ܒܪܘܢܐ ܕܐܠܗܐ ܘܡܢܝ ܝܠܗ ܙܘܒܢܐ ܓܢܗ ܝܗܝܒܐ ܩܐ ܦܘܠܚܢܐ ܕܣܛܢܐ. ܒܬ ܩܪܢ ܚܕ ܡܢܕܝ ܟܪܝܐ ܩܐ ܕܝܘܟܘܢ، ܘܒܬܪ ܕܐܗܐ ܐܢܫܐ ܣܚܣܝ ܠܗ ܒܓܢܗ ܐܘܐ ܐܘܢܓܠܝܘܢ ܒܐܡܪܐ ܝܠܗ: ܝܠ̈ܐ، ܠܐ ܫܒܩܝܬܘܢ ܐܢܫܐ ܡܚܠܛ ܠܘܟܘܢ. ܗܘ ܕܥܒܕ ܙܕܝܩܘܬܐ ܙܕܝܩܐ ܝܠܗ، ܕܐܟܝ ܕܡܫܝܚܐ ܙܕܝܩܐ ܝܠܗ. ܗܘ ܕܥܒܕ ܚܛܝܬܐ ܡܢ ܣܛܢܐ ܝܠܗ، ܣܒܒ ܡܢ ܫܘܪܝܐ ܣܛܢܐ ܚܛܝܐ ܝܠܗ. ܒܘܬ ܕܐܗܐ ܦܝܫܠܗ ܓܠܝܐ ܒܪܘܢܐ ܕܐܠܗܐ ܕܒܛܠ ܦܘܠܚܢܐ ܕܣܛܢܐ. ܟܠ ܡܢܝ ܦܝܫܐ ܝܠܗ ܝܠܝܕܐ ܡܢ ܐܠܗܐ ܠܐ ܥܒܕ ܚܛܝܬܐ، ܣܒܒ ܒܪܙܪܥܐ ܕܐܠܗܐ ܟܐ ܥܪܩܠ ܒܝܗ، ܘܠܐ ܡܨܐ ܕܚܛܐ ܣܒܒ ܡܢ ܐܠܗܐ ܦܝܫܐ ܝܠܗ ܝܠܝܕܐ. ܒܐܗܐ ܟܐ ܝܕܥܚ ܡܢܝ ܝܢܐ ܒܢܘܢ̈ܐ ܕܐܠܗܐ ܘܡܢܝ ܝܢܐ ܒܢܘܢ̈ܐ ܕܣܛܢܐ. ܟܠ ܕܠܐ ܥܒܕ ܙܕܝܩܘܬܐ ܠܐ ܝܠܗ ܡܢ ܐܠܗܐ، ܘܠܐ ܗܘ ܕܠܐ ܡܚܒ ܠܐܚܘܢܗ. ܡܘܚܒ̈ܝ، ܐܚܢܢ ܐܝܟ ܐܒܗ̈ܐ ܕܐܝܬܠܢ ܒܢܘܢ̈ܐ ܘܒܢܬ̈ܐ، ܗܘܚ ܐܝܟ ܕܐܘܐ ܒܒܐ ܕܗܘܐ ܠܗ. ܠܝܬܠܢ ܗܝܡܢܘܬܐ. ܒܨܘܪܐ ܝܠܗ ܗܝܡܢܘܬܐ. ܒܢܘܢ̈ܢ ܒܚܙܝܐ ܝܘܚ ܠܗܘܢ ܐܢܐ ܡܢܕܝܢ̈ܐ ܦܠܚܐ ܓܘ ܚܝܘܬܝܗܝ. ܐܚܘܢܢ، ܚܬܢ، ܟܠ ܚܕ ܡܢܢ. ܡܘܕܝ ܥܒܕܚ؟ ܥܒܕܚ ܐܝܟ ܕܗܘ ܓܘܪܐ ܕܥܒܝܕ ܠܗ ܐܕܝܘܡ ܝܘܡܐ، ܐܬܐ ܠܗ ܒܪܝܟ ܠܗ ܩܡ ܡܪܢ، ܐܡܝܪܗ: ܡܪܚܡ ܥܠܝ. ܡܪܢ ܩܡ ܒܣܡ ܠܗ، ܩܡ ܫܕܪ ܠܗ. ܘܠܐ ܡܢܫܚ ܡܢܕܝ ܐܚܪܢܐ ܕܡܪܢ ܩܡ ܝܗܒܠ ܠܢ ܚܕ ܟܟܐ ܐܕܝܘܡ ܝܘܡܐ، ܗܘ ܕܝܠܗ ܨܘܡܐ ܘܨܠܘܬܐ. ܟܠ ܚܕ ܡܢܢ ܕܠܐ ܝܠܗ ܡܨܝܐ ܩܕ ܬܠܡܕ ܠܗ ܓܢܗ، ܟܠ ܚܕ ܡܢܢ ܠܐ ܝܠܗ ܡܨܝܐ ܩܕ ܗܝܪ ܩܐ ܒܢܘܢ̈ܐ ܘܒܢܬ̈ܐ، ܐܘܪܚܐ ܕܗܝܡܢܘܬܐ ܝܠܗ ܨܘܡܐ ܘܨܠܘܬܐ. ܨܘܡܐ ܘܨܠܘܬܐ ܡܘܚܒ̈ܝ ܐܗܐ ܝܠܗ ܡܢ ܡܪܢ ܒܝܗܒܐ ܩܐ ܕܝܢ ܡܥܢܝܘܗܝ ܒܬ ܡܡܛܐ ܠܢ ܗܝܡܢܘܬܐ. ܘܗܫܝܪ ܗܘܚ ܒܫܟܘܬܐ ܠܗܝܡܢܘܬܐ ܕܝܢ. ܟܠ ܥܕܢܐ ܕܦܬܠܚ ܒܠܢ ܠܡܪܢ ܝܫܘܥ ܡܫܝܚܐ ܝܘܚ ܡܗܘܡܢ̈ܐ. ܬܘ ܠܒܢܘܟ ܠܡܪܢ ܝܫܘܥ ܡܫܝܚܐ، ܐܡܘܪ ܝܐ ܡܪܝ، ܐܬܐ ܠܝ ܠܟܣܠܘܟ. ܐܝܟ ܕܐܘܐ ܒܒܐ ܐܬܐ ܠܗ ܘܒܪܝܟ ܠܗ ܘܫܩܠ ܠܗ. ܗܝܡܢܘܬܐ ܝܠܗ، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܗܘ ܡܢܕܝ ܕܠܐ ܝܘܚ ܒܚܙܝܐ ܝܠܗ ܫܪܪܐ، ܘܗܘ ܡܢܕܝ ܕܛܠܒܚ ܠܗ ܗܘܚ ܚܛܪܓܡ ܒܬ ܫܩܠܚ ܠܗ. ܐܝܢܐ ܟܠ ܥܕܢܐ ܕܐܢܫܐ ܕܨܠܐ، ܟܠ ܥܕܢܐ ܕܐܢܫܐ ܕܦܬܠܗ ܒܠܗ ܠܡܪܝܐ، ܟܠ ܥܕܢܐ ܕܐܬܐ ܠܥܘܡܪܐ، ܟܠ ܥܕܢܐ ܕܐܡܪ ܝܐ ܡܪܝ، ܝܠܗ ܡܚܙܘܝܐ ܒܥܐ ܕܡܛܐ ܠܗܝܡܢܘܬܐ. ܟܠ ܥܕܢܐ، ܣܒܒ ܠܝܬ ܚܕ ܐܢܫܐ ܕܠܐ ܝܠܗ ܣܢܝܩܐ ܠܕܟܬܘܪ ܐܙܠ ܠܕܟܬܘܪ. ܗܝ ܥܕܢܐ ܕܐܚܢܢ ܒܐܙܠܐ ܝܘܚ ܕܟܬܘܪ ܡܥܢܝܐ ܝܘܚ ܣܢܝܩ̈ܐ. ܐܝܬܠܢ ܚܕܐ ܥܠܬܐ، ܚܕ مشكلة. ܗܕܟ ܐܘܦ ܐܚܢܢ، ܗܝ ܥܕܢܐ ܕܐܚܢܢ ܒܐܙܠܐ ܝܘܚ ܠܡܪܢ ܝܫܘܥ ܡܫܝܚܐ، ܡܥܢܝܐ ܐܝܬܠܢ ܟܬܪܐ، ܗܝܡܢܘܬܢ ܝܠܗ ܒܨܘܪ، ܡܚܠܠܢܐ. ܡܪܢ ܒܐܡܪܐ ܝܠܗ، ܡܢܝ ܕܟܠܐ ܗܠ ܚܪܬܐ. ܗܘܚ ܒܨܘܡܐ ܘܒܨܠܘܬܐ ܘܒܦܬܠܬܐ ܠܒܠܢ ܠܡܪܢ ܝܫܘܥ ܡܫܝܚܐ ܘܟܠܚ ܗܠ ܚܪܬܐ. ܣܒܒ ܣܛܢܐ ܢܝܫܐ ܕܝܗ ܝܠܗ ܩܕ ܩܛܠ ܠܢ. ܢܝܫܐ ܕܝܗ ܝܠܗ ܩܕ ܡܢܦܠ ܠܢ ܓܘ ܕܐܢܝ ܡܢܕܝܢ̈ܐ ܕܡܝܪܝ ܠܢ ܘܠܐ ܝܕܥܚ ܠܗ ܐܠܗܢ، ܣܒܒ ܗܘ ܝܠܗ ܬܠܝܩܐ ܘܐܘܦ ܐܚܢܢ ܒܥܐ ܡܬܠܩ ܠܢ. ܐܝܢܐ ܐܚܢܢ ܐܝܬܠܢ ܚܝܠܐ ܓܘܪܐ ܗܘ ܕܝܠܗ ܡܪܢ ܝܫܘܥ ܡܫܝܚܐ. ܝܠܗ ܙܒܝܢܢ ܘܦܪܝܥܐ ܛܝܡܐ ܕܟܠ ܚܕ ܕܦܬܠ ܠܗ ܒܠܗ ܠܟܣܠܗ. ܡܪܝܐ ܒܪܟ ܠܘܟܘܢ، ܡܪܝܐ ܗܘܐ ܥܡ ܟܠܢ، ܡܪܝܐ ܡܚܕܐ ܠܢ، ܡܦܨܚ ܠܢ ܕܐܗܐ ܝܘܡܐ ܒܪܝܟܐ، ܫܩܠܚ ܦܓܪܗ ܘܕܡܗ، ܐܡܪܚ ܝܐ ܡܪܢ، ܗܝܪܢ، ܦܨܝ ܠܢ ܡܢ ܕܐܘܐ ܩܛܘܠܐ ܕܝܠܗ ܗܡܫܐ ܒܥܐ ܕܩܛܠ ܠܢ ܓܘ ܕܐܗܐ ܥܠܡܐ. ܐܡܝܢ.